ແຊບຂະໜາດເລີຍ. ໄປຝາກພີ່ນ້ອງ ພີ່ນ້ອງ ໂຕເທົ່າໃດນີ້? 134 ບາດຫວາ? 100 ປາຍໜ້ອຍໆ. 100 ປາຍ. ປາດ ພຸ້ນນະ. ເບິ່ງແມ່ ຕູ້ອົບເພິ່ນນະ ແບບຄ່ອຍໆອົບ ຄ່ອຍໆປີ້ນ ເນື້ອມັນຈັ່ງນຸ້ມເນາະ. ນີ້ ແລ້ວກໍແພັກໃສ່ກ່ອງເລີຍ ຮ້ອນໆ ສົດໆເລີຍ. ບອກແມ່ນຢູ່ເດ້ ໄປຢູ່ເອົາມາ. ຄັນວ່າເສຍດາຍເອົາລົດ ຄັນວ່າມີລົດມາເອງນີ້ຊື້ຂອງກິນເມືອ. ມາລຽນຕໍ່ແຖວຊື້ໄກ່ເດ້ນີ້ ເຮົາກໍເຊັ່ນກັນ ເຮົາກໍຄືໜຶ່ງໃນນັ້ນ ມາລຽນແຖວຊື້ໄກ່. ສ່ອນໄດ້ຂາຍດີເນາະ. ວັນທິດນີ້ແປວ່າເປັນມື້ທີ່ຄົນລາວຂ້າມມາຫຼິ້ນ ມາຊື້ເຄື່ອງເນາະ. ສະບາຍດີ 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 ພີ່ໆ FC ເບິດທຸກຄົນເດີ. ສະບາຍດີຕອນຄ່ຳ ພີ່ໆ FC ຕອນນີ້ກໍຄືຍັງຢູ່ໜອງຄາຍຢູ່ເດີ. ຕອນນີ້ກໍຄື 5 ໂມງເຄິ່ງຕອນແລງແລ້ວ ເຮົາກຳລັງຊິພາກັນເດີນທາງໄປທີ່ຕະຫຼາດຄອງຖົມ ຂີ່ແທັກຊີໄປເນາະ ຕຸກໆ ຂີ່ຕຸກໆໄປຄົນລະ 40 ບາດ ພີ່ໆ FC. ເຮົາຢາກໃຫ້ໄປທັນຕອນ 6 ໂມງ ບໍ່ແນ່ໃຈວ່າຊິທັນບໍ່ ເພາະວ່າຢາກເບິ່ງຕອນທີ່ເພິ່ນພາກັນຢືນເຄົາລົບທຸງ ບໍ່ຮູ້ວ່າເພິ່ນຊິຢືນບໍ່ ເພາະວ່າມັນຄົນຫຼາຍເນາະ. ບາງທີເພິ່ນກໍເປີດ ເພິ່ນກໍຢືນ ແຕ່ວ່າເຮົາຢູ່ໃນບ່ອນທີ່ບໍ່ໄດ້ຍິນສຽງ ກໍບໍ່ເຫັນຄົນຢືນເດ້. ແຕ່ກໍມາລໍເບິ່ງ ຖ້າບໍ່ເຫັນກໍພາກັນມາເບິ່ງພາບບັນຍາກາດ. ເອື້ອຍຢາກມາເນາະ ເອື້ອຍຢາກມາແຮງຄອງຖົມນີ້ນະ ແລ້ວກໍມາເບິ່ງພາບບັນຍາກາດຄົນລາວເຮົານະມາຫຼາຍແຮງ ພີ່ໆ FC ມື້ວັນທິດນີ້ນະມາຫຼາຍແທ້ຫຼາຍວ່າເລີຍເນາະ. ດຽວມາເບິ່ງກັນພາບບັນຍາກາດເລາະຄອງຖົມຄົນຊິຫຼາຍບໍ່ ຂ້າມດ່ານຄົນຊິຫຼາຍບໍ່ ໄປຮອດດ່ານລາວ ພີ່ໆ FC ຕຽມເບິ່ງໂລດ. ຄົນທຸກໆຄົນທີ່ມາຫັ້ນນະ ຂອງເຕັມໄມ້ເຕັມມືກັນເລີຍເນາະ. ຕອນນີ້ເຮົາກໍຄືກັນນີ້ແມ່ ເຮົານີ້ມາໂລຕັສນີ້ໄດ້ສ່ຳນີ້ແລ້ວ ພີ່ໆ FC ໄປເລາະຄອງຖົມຊິໄດ້ສ່ຳໃດ ຄິດເບິ່ງ ພີ່ໆ FC. ຕອນນີ້ເຫຼືອງົບຄົນລະສັກ ນ້ອງນີ້ເອງເຫຼືອ 100 ດຽວ ເອື້ອຍຫັ້ນເຫຼືອຫົກ ແລ້ວບອກໃຫ້ຢືມດຽວນີ້ນະ ເອື້ອຍບອກໃຫ້ນ້ອງລີຢືມເອື້ອຍເນາະ. ມາເບິ່ງກັນ ພີ່ໆ FC ເນາະ ແລ້ວໄປຮອດເຮືອນກໍຈຶ່ງຊິສະຫຼຸບໃຫ້ເບິ່ງອີກວ່າໄດ້ອີ່ຫຍັງແດ່ເນາະ ຊິເກີນງົບບໍ່. ຄວາມຈິງຕັ້ງງົບໄວ້ 1000 ດຽວ ແຕ່ຕອນນີ້ໜ້າຈະເກີນໄປແລ້ວ ພີ່ໆ FC ເນາະ. ມາເບິ່ງພາບບັນຍາກາດກັນເດີ ພີ່ໆ FC ເດີ. ໄປ ພີ່ໆ FC ຮອດແລ້ວ ຄອງຖົມ ຄົນລະ 40 ບາດ ຢ່າລືມຈ່າຍເງິນພ້ອມເດີ ລົງໄປເລີຍບໍ່ໄດ້ເດີ. ຈ່າຍເງິນໃຫ້ເພິ່ນກ່ອນ. ເຮົາມານຳກັນສີ່ສາວ ສາວມານຳສາວວຽງຈັນສອງຄົນ ເພິ່ນຊິເລີຍໄປດ່ານ ເພິ່ນມາແວະຊື້ໄສ້ກອກອີສານ ພໍດີເປັນ 80. ປາດ ຄົນຫຼາຍແທ້ວ່າ ຄົນຫຼາຍແນວນີ້ທຸກມື້ບໍ່ຈະ? ໂອ້ ທຸກໆອາທິດເນາະ ທຸກໆວັນອາທິດເລີຍ. ປາດ ຕາສະອອນເນາະ ປາດ ເຫັນແລ້ວສະອອນ ຍັງບໍ່ທັນໄດ້ເຂົ້າໄປ ສະອອນໄວ້ທ່າລະລົດເອີຍ ສະອອນຂອງກິນນະເນາະ. ຢູ່ລົດຫຼາຍປານນີ້ ເບິ່ງແມ່ ໄສ້ກອກອີສານ ປາດ ຄົນຫຼາຍຂະໜາດເລີຍເນາະ. ສ່ຳນີ້ເອີ້ນວ່າຄົນຫຼາຍແລ້ວບໍ່ນີ້ ສຳລັບມຸມມອງຄົນທີ່ມາຕະຫຼອດ ເຮົາຄັ້ງແລກວ່າຫຼາຍແລ້ວໃດ໋ນີ້. ນີ້ໄປເບິ່ງໄສ້ກອກອີສານແມ່ ປາດ ສະອອນເນາະ ເບິ່ງແມ່ ຕາ ເບິ່ງ ຫ້ອຍເປັນພວງຢູ່ເລີຍ. ປາດ ຕາສະອອນເນາະ. ເຈົ້າມັກບໍ່ລົດ? ເຈົ້າຊິຊື້ຫວາ? ເບິ່ງໄວ້ ຕາສະອອນເນາະ. ເບິ່ງແມ່ ເບິ່ງເພິ່ນປີ້ງແມ່. ຄັນເມືອກໍຊື້ອັນນີ້ແຫຼະ. ຂາຍແນວໃດຈ້ະ? ໂອ້ 150 ບາດ. ຮະ? ປາດ ຕິໂຕເນາະ. ໂອ້ ເອົາ ໄປ ໄປ ໄປແມ່ນຢູ່. ພີ່ໆ ມາເບິ່ງແມ່. ພີ່ໆ FC ຂອງກິນຫຼາຍແທ້ຫຼາຍວ່າ ຫຼາຍແຮງ ບໍ່ຮູ້ວ່າອັນໃດເປັນໃດເລີຍ. ປ້າ ຂອງກິນນະ ຄືສອນເອົາແທ້ວ່າ ສະເພາະເຂົາເຈົ້າມາແລ້ວແບບເວລາເມືອແລ້ວຫິ້ວເຕັມໄມ້ເຕັມມືຫັ້ນແຫຼະ. ໄປຍ່າງໄປບ່ອນອອກຈາກບ່ອນ ໂອ້ຍ ໂອ້ຍ ໄກ່ສົດນະຄັບ 100 ກຽວນະຄັບ ດູກ່ອນໄດ້ນະຄັບ. ແມ່ນໝາກກ້ຽງກໍໄດ້. ປ້າ ພີ່ໆ FC ອາຫານເຍີະແຮງ. 60 ປາຍພັນ. ປ້າ ອາຫານຫຼາຍແຮງ ພີ່ໆ FC ປ້າ ຈົນສະອອນ ຈົນສະອອນເຮັດ. ອັນນີ້ຊິໄປຝາກໄວ້ໃສບໍ່ເນາະ ວ່າແລ້ວກໍໄດ້. ນີ້ເຮົາຊື້ໝາກກ້ຽງ ຊື້ນັ້ນ ແລ້ວກໍຂໍຝາກເພິ່ນກໍໄດ້. ປ້າ ສະອອນໝາກມ່ວງ. ເອີ ສະອອນໝາກມ່ວງ. ປ້າ ຫຍັງນີ້ນະ ແຕ່ລະຮ້ານ ໂອ້ ຕ່າງກັນ. ຈົນວ່າວິນຫົວ ຄວາມວ່າເຮົາຄິດຫຼາຍ ອາຫານຫຼາຍແຮງ ຈົນເພິ່ນຮີບຂາຍແລ້ວເພິ່ນກໍຮີບໝົດຫັ້ນນະ ເພິ່ນບໍ່ໄດ້ຂາຍແພງເດ້. ຈັກຊິໄປ ລອງໄປຊອກເບິ່ງ ຝາກໄປ. ນີ້ຂ້ອຍຢາກກິນໝາກກ້ຽງ ນີ້ຫວາ ໂລລະ 50 50 ກັບ 30 ປາຍພັນ. ຢູ່ບ້ານເຮົາແມ່ນ 50 ບໍ່ຮູ້ ໂລ 45. ປ້າ ໝາກສີດາແດງຫວາ ຫວານ. ເລືອກເອົາເລີຍບໍ່? ຄັບ. ອັນຫວານຢູ່ບໍ່? ຫວານຄັບ. ປົກກະຕິຄົນຫຼາຍແນວນີ້ບໍ່ຈ໊ະ? ຄັບ ຫຼາຍຈັ່ງຊີ້ແຫຼະຄັບ ທຸກອາທິດ ທຸກວັນອາທິດ. ຕາສະອອນຂອງກິນເນາະ. ຄັບ ແມ່ນຢູ່. ເອົາໂລໜຶ່ງເດີຈ໊ະ. ເປະເລີຍ. ແລ້ວກໍເອົາ ຮ້ານດຽວກັນບໍ່ຈ໊ະ? ຄັບ ຮ້ານດຽວກັນຄັບ. ໂລລະ 20. ໂລ 20 ຊື້ 100 ໜຶ່ງໃຫ້ 6 ໂລໄປເລີຍຈ້ະພີ່. ປ້າ 100 ໜຶ່ງໄດ້ 6 ໂລ. ໃຊ່ຄ່ະ. ຕາໂລດສະອອນ 100 ໜຶ່ງໃຫ້ 6 ໂລໄປເລີຍຈ້າ. ເອີ ເອົາຫວາ 3 ກິໂລ 50 ບາດ. ອັນນີ້ອັນຊິມບໍ່ຈ໊ະ? ຂໍຊິມເດີຈ໊ະ. ລວມກັນໄດ້ນະຈ໊ະ. ອ່ະ ຊິມໄປໂລດ. ຫວານຢູ່ຫວາ? ຫວານ. ເອົາບໍ່ອັນນີ້ນະ? ຄົນລະສາຍພັນບໍ່ຈ໊ະ? ຈ້ະ ແຕ່ວ່າໃສ່ລວມກັນໄດ້ ຫວານ. ໂອ້ ຕົວນີ້ ຕົວຊິມຄືຕົວນີ້. ໂອ້ ຫວານຫວາ? ເອີ ເອົາຕົວນີ້ ເອົາປົນກັນເລີຍເນາະ. ຕົວນີ້ກໍແຊບ ແຊບເໝືອນກັນຈ້າ. ກິນຕົວນັ້ນບໍ່ໄດ້ກິນສຸກ ສຸກຫຼາຍມັນກິນບໍ່ທັນ ເອີ ກິນບໍ່ທັນ. ອ່ະ ເຈົ້າໄປເລືອກໄໝ ຂ້ອຍບໍ່ຊ່າງຊິເລືອກ. 3 ໂລ 50. 3 ໂລ 50. ເອົາ 3 ໂລກໍໄດ້ ລົດເຮົາສົ່ງຊິເອົາເມືອບໍ່ຮ້ອນໄວ້ ເຄື່ອງເຮົາຫຼາຍເລີຍນະ. 3 ໂລ 50 ບາດ. ປ້າ ເປັນຕາສະອອນເນາະ. 3 ກິໂລ 50 ບາດ. ປ້າ ຄົນຫຼາຍຂະໜາດເລີຍ ຄົນນະ. ຝົນກະຊິຕົກແດ່ກະປານນັ້ນ. ສາຍນ້ຳຜຶ້ງເກຣດເອຈ້າ ແວະຊິມກ່ອນໄດ້ຈ້າ ນ້ຳຕານ. ໂອ້ ເພງລາວກະດັງຮອດພີ້ເດ້ເນາະ. ນີ້ເອົາອະໄລຈ໊ະ? ໂລເທົ່າໃດ? ໂລ 20 3 ໂລ 50 6 ໂລ 100. ກາຍ ໂອ້ຍ ສະອອນ ພີ່ໆ FC ບໍ່ວ່າແຕ່ຂອງກິນອີ່ຫຍັງ ບໍ່ວ່າຈະເປັນຜັກ ບໍ່ວ່າຈະເປັນຂອງກິນ ບໍ່ວ່າຈະເປັນຜັກ ບໍ່ວ່າຈະເປັນຂອງກິນ ແມ່ນເພິ່ນເນັ້ນຂາຍຖືກ ແລ້ວກະຂາຍໄວ ເພາະວ່າເພິ່ນຂາຍອາທິດໜຶ່ງລະເທື່ອເນາະ ຊຸມເປີດໃຫຍ່ແບບນີ້ອາທິດໜຶ່ງລະເທື່ອ. ປ້າ ຕາສະອອນເດີ ສັງເກດທີ່ໄດ້ຂາຍຢູ່ທາງໜ້າ ໄດ້ຂາຍດີຫັ້ນແມ່ນໄສ້ກອກອີສານ ເປັນພວກໝາກໄມ້ ພີ່ໆ FC ໄດ້ຂາຍດີແຮງ. ໂອ້ ແລ້ວກໍມີອັນທຸລຽນນຳ ສ່ວນຫຼາຍຫັ້ນແມ່ນຄົນມາແຕ່ຝັ່ງລາວຫຼາຍແຮງ. ໂອ້ ມີ 60 ໜຶ່ງແລ້ວບໍ່ຫັ້ນ? 600. ເອີ 600 ມີສອງຝັ່ງໃດ໋ນີ້ ຍັງຢູ່ຝັ່ງນັ້ນອີກໃດ໋. ອັນນັ້ນຂາຍເສື້ອຜ້າ ແມ່ນຫວາ? ເອີ ເສື້ອຜ້າ ເຄື່ອງກິບຊັອບ ເຄື່ອງກິນກໍມີນີ້. ເອີ ແຕ່ບໍ່ຫຼາຍ. ປະມານນີ້ແຫຼະ ພີ່ໆ FC ມາຄັ້ງແລກທີ່ເຮົາຢາກມາກໍຄືນີ້ແຫຼະ ເຫັນອັນຄົນລາວມາຣີວິວຫຼາຍວ່າເຄື່ອງຖືກ ແລ້ວກະມີແຕ່ອາຫານການກິນແຊບຫັ້ນນະ ພີ່ໆ FC. ດຽວພາເບິ່ງ ເຮົາກໍຈັດໄປແລ້ວໝາກມ່ວງ 3 ໂລ ແລ້ວກະ ສົ້ມໝາກກ້ຽງໂລໜຶ່ງ 3 ໂລ 50 ຕາສະອອນແຮງ ຊື້ໄປຂາຍກໍຍັງໄດ້ 3 ໂລ 50 30 ປາຍພັນໜຶ່ງແລ້ວບໍ່? 3 ໂລ. ຄັນເງິນເຫຼືອຊິຊື້ອີກ ຄັນເງິນເຫຼືອນະ. ໄປ ອັນຍັງຢູ່ພຸ້ນກໍ ຍັງ ອັນຝົນກຳລັງຊິຕົກເລີຍນີ້ນະ ຟ້າກຽມແບບລົມມາລະ. ອໍ ສະອອນໝາກມ່ວງ ໝາກໄມ້ນະ ຊິມຟຣີ. ເຈົ້າມັກຫວາ? 50 ບາດ. ເຈົ້າຊິເອົາ? ຖ້າສະອອນຂອງກິນເນາະ ຂ້ອຍກໍຢາກກິນນ້ຳຄືກັນ. ຮະ? ໝາກນັດ ເຈົ້າຊິເອົາຫວາ? ຕາສະອອນເນາະ ຕາສະອອນຂອງກິນນະ. ແຕ່ເບິ່ງແມ່ ປາທູກໍມີແຕ່ສາມແພັກ 100. ສາມແພັກ 100. ກ່ອນໄດ້ນະຄະ. ສອງຕົວ 100. ປ້າ ຂອງກິນຫຼາຍແທ້ວ່າ ພີ່ໆ FC ຄັ້ງແລກທີ່ເຮົາມາໄດ໋ນີ້ນະ. ຄົນ ຂອງກິນຫຼາຍແຮງ ບໍ່ຮູ້ວ່າຊິຊື້ອັນໃດເລີຍ. ເອີ ປາແດດດຽວ ປາໄຂ່ ປາສະລິດ ປາສະລິດແດດດຽວ. ຕາສະອອນລະບໍ່? ຢາກກິນນ້ຳ ມັນຢາກກິນນ້ຳ. ຖົ່ວດິນໂລລະ 50. ນີ້ນ້ຳນະ ຊື້ນ້ຳຢູ່ນີ້ເດ້. ຖ້າຄົນເຕັມເລີຍ. ໃບ 10 ໃບອັນ ເອີ ມື້ກີ້ນີ້ອັນເຮົາໄປຊື້ນ້ຳລະ ແມ່ຄ້າເພິ່ນວ່າເພິ່ນອັນຖອນໃຫ້ເຮົາລະ ແຕ່ຄວາມຈິງເພິ່ນຍັງບໍ່ໄດ້ຖອນເດ້ ກໍເລີຍວ່າຢ່າເລີຍຊະ. ປ້າ 100 ໜຶ່ງ 65 ພັນ. ກຸ້ງລ້ຽງ ກຸ້ງແມ່ນ້ຳນະ. 100 ໜຶ່ງ ເອົາແມ່ ຄັນເຈົ້າມັກນະ. ຢ່າເຖາະ ໄປເລາະເບິ່ງ. ໜ້າກໍຍັງຊິມາຫຼາຍເທື່ອຢູ່. ມື້ກີ້ນີ້ໄປຊື້ນ້ຳເວົ້າຍັງບໍ່ໄດ້ເອົາພີ່ ເຮົາ ນ້ອງລົດອັນ ເອົາໄປ 50 ບາດໃຫ້ເພິ່ນ ແລ້ວເພິ່ນອັນ ເພິ່ນວ່າເພິ່ນຖອນນະ ຄວາມຈິງຍັງບໍ່ຖອນ ເພາະເງິນ ແກ້ວລະ ແກ້ວລະ 20 ແກ້ວລະ 20 ບາດ. ເອົາໄປ 50 ບາດໃຫ້ ເພິ່ນກໍຝາງມ້ຽນເຄື່ອງ ເພາະວ່າ ເພິ່ນບໍ່ໄດ້ອັນ ແບບບໍ່ໄດ້ສົນໃຈເຮົາປານໃດນະ ແລ້ວເພິ່ນກໍບໍ່ຖອນເງິນໃຫ້. ເອີ ເພິ່ນໜ້າຈະຫຼົງຄົນ. ແມ່ນ ຢ່າ ຢ່າເລີຍ. ມັນຢູ່ຈັ່ງໃດລົງໄດ້ມາ. ມາເດີ 13 ຊີ້ນ 50 ບາດໄປເລີຍຄ່ະ. ແຕ່ຄັນບໍ່ໜັກກໍເອົາ. ປ້າ ສະອອນເນາະ ສະອອນຄົນ ສະອອນຂອງກິນ. ປ້າ ທຸລຽນ ໂຮມຊື້ທຸລຽນລົດເທົ່າໃດເພິ່ນຂາຍ? ອູ້ ຂາຍເປັນພູ. ຂີດລະ ເດ ເພິ່ນຊິບໍ່ຈັກວ່າ ຂີດລະ 60 ຄົນລະ 65. ຮະ? ຂີດເທົ່າໃດເກາະ? ຂີດລະ 65 ບາດ. ເອີ ກໍເປັນຕາຊື້. ຄັນຢາກຊິມເຮົາກໍເອົາ. ເອີ ເອົາພູດຽວ ເອີຍ ເອົາໄປ ເອົາພູໜຶ່ງໄປ ຫານກັນໃສ່ຄົນລະເຄິ່ງ ແລ້ວເຮົາກໍຊິໄດ້ພາກັນກັບແລ້ວເດ້ ເພາະວ່າສົ່ງຟ້າຮ້ອງເວີຍ. ນີ້ລົດມາເລືອກໄໝ? ເອົາພູນ້ອຍກໍໄດ້. ເອົາກ່ອນ ຊິມເບິ່ງ. ດຽວກ່ອນນະຄະ ເອົາ ຮະ? ເອົາຕົວນີ້ບໍ່ລົດ? ນີ້ບໍ່? ເອີ ເທົ່າໃດ? ເບິ່ງດູເງິນພໍຢູ່ບໍ່? 150 ບາດຈ້ະ. ປາດ ທັງອັນພໍ່ຄ້າກະທັງຂາຍໄປນຳ ແລ້ວກະທັງຈັບອັນນັ້ນໄປນຳເດີ ລົມແຮງ. ອັນໃດເກາະ ເພິ່ນເອີ້ນອັນໃດເກາະ ຜ່າກ້າງຫວາ 100. ເອີ ເກືອບຮອດ 200 ເນາະ. ເອີ ເອົາ ເອົາເອີຍ. ໂອ້ ມາກັບຟ້າກັບ ເອີ ລົມຂະໜາດເລີຍ. ພາຍຸຄືຊິມາເບິ່ງນີ້. ແມ່ນ. 170 ບາດຈ້ະ. 170 ບາດ ພູໜຶ່ງ 170 ບາດ. ມີແຕ່ຂອງກິນ ຜູ້ໃດມັກກິນລະແມ່ນມານີ້ ຜູ້ໃດມັກກິນນະ ສາຍລົດຫຸ່ນລະບໍ່ຕ້ອງມາ. ຫຸ່ນແຖວນັ້ນແມ່ນໂຊນເຄື່ອງ. ແຕ່ວ່າເສຍດາຍເດ້. ແມ່ນ ໄປ ເຮົາມາຢືນກິນນັ້ນບໍ ທຸລຽນປະ. ມາ ມາ ເຮົາຊື້ທຸລຽນພູໜຶ່ງມາປັນກັນ. ໄມ່ເປັນໄລຈ້າ ຄົນສວຍໂຊກດີນະຄະ ພີ່ຂໍນ້ຳໃຈທຳບຸນດ້ວຍກັນໜ່ອຍນະຄະ ຮ່ວມໂມທະນາທຳບຸນຊ່ວຍຄົນພິການຈ້າ ຄົນສວຍ ໂຊກດີຈ້າ. ຂອບຄຸນຄ່ະ. ເອີ ອັນນີ້ແມ່ນອີ່ຫຍັງ? ສະຕິກເກີຈ້າ ນ້ອງຄົນສວຍ ໂຊກດີນະຄະ ໂມທະນາທຳບຸນຈ້າ. ຮະ ເອົາແຜ່ນດຽວໄດ້ຢູ່ບໍ່ຈ໊ະ? ເປັນຄູ່ກັນເນາະ ເປັນຄູ່ກັນ ເພາະວ່າອັນຊື້ຂອງເບິດລະ. ຄົນລະແຜ່ນເນາະຈ້າ ຄົນລະແຜ່ນຈ້າ ຄົນລະແຜ່ນຈ້າ ຄົນລະແຜ່ນຄ່ະ ບໍ່ຮອດລະ ເງິນບໍ່ຮອດລະຈ້າ. ບໍ່ມີອັນ ເອົາໃບໜຶ່ງ ໃບໜຶ່ງຈ້າ 20 ຈ້າ. ຊິໄດ້ເງິນເຈົ້າເມື່ອກີ້ນີ້. ມີແຕ່ຄົນງາມໆເນາະ ມີແຟນໄປ ມີຜູ້ບ່າວໄປ? ຍັງຈ້າ. ໂຊກດີນະ ຈ້າ ຂອບຄຸນຄ່ະ. ໂຊກດີຈ້າ. ເອົ້າ ຊິເດີ ຢືນກິນຢູ່ຊິເດີ. ນີ້ແຫຼະ ມາ ມາ ບ່ອນບໍ່ມີຄົນນີ້ເນາະ ມາ ມາ. ເຮົາຊິບໍ່ໄດ້ເຫັນເດ້ນີ້ລົດ. ແຮມເພິ່ນເປີດ ອັນນີ້ຢ້ານເພິ່ນບໍ່ເປີດ. ເພິ່ນເປີດກໍ ຊິໄປຊົນຟ້າຝົນຟ້າລົມ. ພີ່ໆ FC ຕອນນີ້ນະ 5 ໂມງ 56 ນາທີແລ້ວ ລະເຮົາອັນບໍ່ແນ່ໃຈວ່າຊິໄດ້ເຫັນຄົນຢືນເຄົາລົບທຸງບໍ່ ພີ່ໆ FC ເພາະວ່າອັນເຮົາມາຢູ່ໃກ້ໆເດ້. ປົກກະຕິເພິ່ນເປີດຫວາ ແຕ່ລະຊົ່ວໂມງ? ເພິ່ນໜ້າຈະເປີດ ເພາະວ່າ ຖາມເພິ່ນນີ້ໜ້າຈະຮູ້. ໄດ້ຖາມເພິ່ນໄໝ? ເອົາມາຊິມທຸລຽນກ່ອນຊະ ບໍ່ເຫັນກໍບໍ່ເປັນຫຍັງ. ພີ່ໆ FC ອັນຕອນນີ້ຫັ້ນນະ ຄົນຫັ້ນເພິ່ນເລີ່ມເກັບຂອງແລ້ວໄດ໋ ພີ່ໆ FC ເພາະວ່າອັນຝົນມາ ພາຍຸມັນຄືຊິມາ ຝົນຊິມາແທ້ໆນີ້ລະ ພີ່ໆ FC. ອັນນີ້ຄືອັນທຸລຽນທີ່ເຮົາຊື້ມາ 170 ບາດເດີ. ສຸກຈ້ະ ຕົວແຂງເດີ ກອບນອກນຸ່ມໃນວ່າເລື່ອງເຮັດແນວໃດ? ແຂງໃນ ກອບນອກແຂງໃນ ແຊບຢູ່ຫວາ? ຄົນທີ່ບໍ່ຫວານກໍແຂງບໍ່ຕິ ບໍ່ໄດ້ແຂງ ລົດຊາດກໍບໍ່ໄດ້ຫວານ ເປັນລົດຊາດທີ່ບໍ່ ມັນເປັນລົດຊາດ ບໍ່ມັກຕິ ກໍສ່ຳນີ້ແຫຼະ ຖ້າຫາກເຮົາມັນບໍ່ສຸກແຮງຫັ້ນນະ. ສຳລັບອັນເຮົາເຈີມັກອັນກອບນອກນຸ່ມໃນ. ເຂົາກໍມັກເປັນລັກສະນະ ອັນນີ້ມັນ ພໍດີກິນເພິ່ນເອີ້ນ ອັນນີ້ມັນຊິອອກແບບ ນີ້ຍັງເປັນເນື້ອໄກ່ສີກ ເນື້ອໄກ່ສີກ. ສຳລັບເຮົາມັກເນື້ອສຸກພ້ອມກິນເຂົາເອີ້ນນະ. ບໍ່ຫວານຫວານ ບໍ່ຫວານເລີຍເນາະ. ຜູ້ໃດບໍ່ມັກຫວານແມ່ນເອົາຕົວນີ້ເລີຍ. ສຳລັບເຮົາບໍ່ມັກເນື້ອນີ້ ພີ່ໆ FC. ສະອອນ ມາຄອງຖົມນີ້ສະອອນຕັ້ງແຕ່ທາງເຂົ້າຈົນມາຮອດສຸດພີ້. ຮ້ານຍັງບໍ່ຄ່ອຍຫຼາຍປານໃດ ເພາະວ່າຝົນຊິຕົກ. ບາງຄົນຍັງອັນຕັ້ງຮ້ານບໍ່ທັນແລ້ວ ຝົນ ເກັບແລ້ວເດ້ ເກັບແລ້ວ ເກັບແລ້ວເດ້. ອັນນີ້ກໍຍັງລົດໄຟໄດ້ນີ້ເນາະ. ຫາກໍໄດ້ມາຄັ້ງແລກ ພີ່ໆ FC ສະອອນແທ້ສະອອນວ່າ ມາສຸດໜ້ານີ້ຊິໄດ້ກຽມມາເງິນມາຄັກໆ ມາຊື້ອາຫານກັນ. ຕອນນີ້ 6 ໂມງເປະ ຄືຊິບໍ່ໄດ້ຮ້ອງດອກ ພີ່ໆ FC 6 ໂມງແລ້ວເດີນີ້ເດີ. ນີ້ ດຽວເອົາໃຫ້ພີ່ໆ FC ເບິ່ງ ນີ້ 5 ໂມງ 59 ແທ້ໆລະ. ດຽວເບິ່ງ 6 ໂມງລະຊິມີບໍ່? ໜ້າຈະບໍ່ມີເຮົາວ່າ ບໍ່ໄດ້ ເຮົາໜ້າຈະບໍ່ໄດ້ຢູ່ບ່ອນບໍ່ ຫຼືວ່າຢູ່ຄອງຖົມນີ້ເພິ່ນບໍ່ເປີດບໍ່ເນາະ ເຮົາກໍບໍ່ແນ່ໃຈຄືກັນ. ມັນໜ້າຈະໄດ້ຍິນແລ້ວ ມັນບໍ່ໄດ້ຄືງານໃດ ຄັນເປັນງານແລ້ວເພິ່ນຊິເປີດໃດ. ໄດ້ຖາມເພິ່ນເດ້ ຖາມແມ່ ຖາມຈ້າ ເວລາ 6 ໂມງນີ້ ໂອ້ ຢູ່ຄຸນບໍ່? ເປີດຢູ່ແຖວລົດໄຟ. ໂອ້ ສະຖານີລົດໄຟ ຈຸດເປັນຈຸດ. ຂອບໃຈ ຢູ່ແຖວນີ້ມັນພໍໄດ້ຍິນດອກ. ຂອບໃຈເດີ. ໂອ້ ຖາມເພິ່ນລະ ພີ່ໆ FC ຫາຍຂ້ອງໃຈລະ ເພິ່ນຊິເປີດຢູ່ພຸ້ນ ແບບອັນຫຼັງລົດໄຟ ສະຖານີລົດໄຟພຸ້ນ ແຖວນີ້ບໍ່ໄດ້ຍິນ ລະເພິ່ນກໍບໍ່ໄດ້ຢືນ ຖ້າໄດ້ຍິນເພິ່ນກໍຊິຢືນ. ແຕ່ເຮົາຄິດວ່າເພິ່ນຊິເປີດເປັນແບບບ່ອນສະຖານ ຫຼືວ່າເປັນບ່ອນອັນແບບ ບ່ອນລາຊະການ ລາຊະການ. ຄືຊິເປັນຕະຫຼາດນີ້ເພິ່ນໜ້າຈະບໍ່ເປີດ. ເປີດກໍ ຢູ່ອັນນັ້ນພຸ້ນກໍ ຢູ່ອັນລິມໂຂງຫັ້ນເດ້ ຕະຫຼາດຖະໜົນຄົນເດີນນະ ເພິ່ນເປີດກໍ ບ່ອນໃດໄດ້ຍິນກໍຖືວ່າຢືນຊະໄປ ບ່ອນໃດບໍ່ໄດ້ຍິນລະກະບໍ່ໄດ້ຢືນ. ປ້າ ສະອອນ ອີ່ຕົນນັ້ນ ພໍ່ຄ້າແມ່ຄ້າໄດ້ກະປານນັ້ນ ອັນໄດ້ຂາຍຂອງໄປນຳ ຈັບອັນເດີກໍເຕັ້ນໄປນຳ. ຄົນຄ້າຂາຍນີ້ແມ່ນໄດ້ສູ້ກັບອັນ ແມ່ນດິນຟ້າອາກາດ ບາງທີຝົນຟ້າອາກາດກໍບໍ່ໄດ້ເປັນໃຈສະເໝີໄປ ໃນພີ່ FC ເບິ່ງແມເນາະ. ແຕ່ຂໍ້ດີຂອງເຮົາກໍຄືມັນບໍ່ຮ້ອນ ຖ້າແດດອອກນີ້ຍັງແດດຢູ່ເດ້ນີ້. ຄັນລົມຊື່ໆ ແຕ່ວ່າຝົນບໍ່ຕົກນີ້ກໍໄຄເດ້. ເບິ່ງ ສະອອນ ອັນນີ້ແມ່ນພີ່ນ້ອງທາງຝັ່ງລາວເຮົາໄດ໋ນີ້ນະ ໄປຊື້ເຄື່ອງ ຊື້ເຄື່ອງ ເພິ່ນກຳລັງອັນ ຊິຂຶ້ນຕຸກໆ ອໄດ້ໜັກ. ຈະສອນຖ້າເບິ່ງ ຢູ່ດ່ານ ຕຽມໂລດຫັ້ນນະ. 8 ໂມງຈະຊິຮອດ. ແມ່ນ ໄປ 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 ລົດໄຟກະຊິມາເດ້ ກະປານນັ້ນບັດນີ້. ເອົາ ຢູ່ລົດ ເອົາ ໄປ ໄປເບິ່ງລົດໄຟ. ປ້າ ລົດເບິ່ງແມ່ ອັນນີ້ຄືເຄື່ອງມາຈາກຄົນລາວເດ້ນີ້ນະ. ເອີ ແມ່ນຢູ່. ເອົາແມ່ ເອົາແມ່. ເພິ່ນກຽມຊິເມືອ. ແມ່ນ ເພິ່ນກຳລັງກຽມຊິເມືອນີ້ນະ. ປ້າ ໄປ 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 ຫຍັບໄປພຸ້ນ ໄປເບິ່ງລົດໄຟ ລົດໄຟກະຊິມາເດ້ບັດນີ້. ເອົາ ຊິເດີ ຢູ່ຊິເດີ ເບິ່ງຢູ່ນີ້ຈະໄດ້ຕິ. ເອີ ແນ່ ຢູ່ແຖວພີ້ເດ້. ສະບາຍດີຄ່ະ. ເອີ ແນ່ ຊິມາດ້ານນີ້ ເບິ່ງຊົງມາແຕ່ລາວ. ລົດໄຟ ອັນນີ້ລົດໄຟກຳລັງຊິມາຈາກທາງລາວພຸ້ນເດ້ນີ້. ນີ້ຄວັນຕວດໆ ວ່າພຸ້ນແມ່ນບໍ່ຫັ້ນນະ? ແມ່ນຫວາ? ຫາກະເຫັນຄັ້ງແລກບໍ່? ແມ່ນຫວາ? ຍັງບໍ່ເຄີຍຂີ່ຫວາ? ເອີ ມີແຕ່ລົດຄວາມໄວສູງ ເຂົາເຫັນແຕ່ຢູ່ໃນໂທລະທັດ ແບບວ່າລົດໄຟຊິມາລະ ອັນນີ້ກັນລົງ. ເອີ ນີ້ໆ ເບິ່ງນະ. ອັນຢູ່ ປີໜ້າຊິຖ່າຍຮູບໃຫ້ ຢູ່ປີໜ້າມາ. ສອງແມ່ລູກຕື່ນເຕັ້ນ ສອງແມ່ລູກຕື່ນເຕັ້ນ. ອ້າວ ຂອງເຈົ້າບໍ່ເຕັມ ຖ່າຍໃຫ້ມັນແດ່. ຢູ່ ເອົາ ພີ້ປີ້ນມາພີ້ ປີ້ນມາພີ້ ຫຍັບໄປແມ່ ຫຍັບໄປແມ່. ບາຍບາຍເດີແມ່ຢູ ບາຍບາຍເດີ. ເຫັນແມ່ຢູ. ເອີ ເປັນລົດໄຟອັນນັ້ນຊື່ໆ ລົດໄຟໄທ. ເອີ. ລົດໄຟບໍ່ມີຕູ້ ຄັນມີຕູ້ມັນຄັກເດ້ ເຫັນລະຄັກເດ້. ບໍ່ໄຫວປານໃດເນາະ ອັນນີ້ເຮົານັ່ງຢູ່ນີ້ກະໄດ້. ບໍ່ໄຫວ. ເປັນຕາຢ້ານ. ອັນນີ້ມັນເບຣກທັນເນາະ ເວລາອັນນັ້ນເບຣກທັນ. ເບິ່ງຄົນມາເບິ່ງລົດໄຟ. ບໍ່ເຄີຍເຫັນ ກະຕື່ນເຕັ້ນ. ເອີ ເຄີຍເຫັນແຕ່ຢູ່ໃນທີວີເດ້. ປາດ ເຄີຍເຫັນແຕ່ຢູ່ໃນທີວີ ວ່າເປັນຕາອີ່ຕົນແທ້. ເຢ້ ສຸດແລ້ວ. ຢູ່ນີ້ເພິ່ນຊິມີຕຳຫຼວດມາເບິ່ງຄວາມປອດໄພ. ເອີ ແມ່ນ ຢ້ານລົດ ເອີ. ມັນມີເດ້ຢູ່ຄລິບຫັ້ນ ແບບລົດໄຟ ບາງຄົນກະດື້ຫັ້ນນະ. ເອີ ສັນຈອນແບບປົກກະຕິພຸ້ນນະ. ວືນວັນ ວືນວັນ. ໄປ ດຽວເຮົາກະຊິໄປເອົາເຄື່ອງ ແລ້ວກະຊິກັບລະເດີ. ຄວາມຈິງກະຍັງບໍ່ຢາກກັບເງິນ. ດີໃຈ. ພີ່ໆ FC ຊິມາຮອດເຮືອນຢູ່ບໍ່ນີ້? ຍັງບໍ່ຢາກກັບ ແຕ່ວ່າດູຕັງເທີດ້ວຍຄ່ະ. ຕັງໃຫ້ເພິ່ນຊິ ປ້າ ອັນຕາສະອອນເນາະ ໄສ້ກອກນີ້ນະ ຊຸດ 50 ບາດວ່າ. ພໍແລ້ວແຫຼະ.